हेलो फ्रेंड्स, वेलकम बैक टू माय चैनल। मु रुद्र वेलकम करछ और आउट न्यू ब्लॉग को। फ्रेंड्स माने बे सकाळे गलानी 6टा आ आज रो ब्लॉग रे अछि कोन ए ट्विस्ट मु आपन देखौ जे आ आपन माने थंबनेल तो देखि के वीडियो जे तू क्लिक कर देबे। तो आज हो जे हमरो अगस्त 15 सकाळ जस्ट सकाळ भी उठिली आ समस्ते माने मो भाई रे सब माने बाहर स्कूल माने देखौ जे अरे ए देश प्रेमटा थिला ना आज अगस्त 15 सेउ बुंदिया मिलियो बोली सकाळ बेला बाहर पड़ी जिवा आज सेउ बुंदिया मिलियो आउ बड़ाई जीवटी सेउ बुंदिया खायागो सोना देखिए तो सकाळ सकाळ भी एमती छस्सी और एटी हम साई हाय करले और एटी मो गाड़ी फ्रेंड्स माने सकाळ सकाळ मो जाउ जा मामू घर को देखो छोना नको देखो तो बारिश में होई जी पई फ्रेंड्स सर बैटरी दादल देखियो तो गोड़ा मेरा सज्जा है जी गाटा आओ फ्रेंड्स माने देखियो तो मन में जाउची तो फ्रेंड्स माने कूड़र पानी जा मामू घर साइरे फ्रेंड्स माने मु आस्तिली खीर न पे पे जाउ जी घर को देखियो केमते के व्यू आसी अछि फ्रेंड्स माने आगे रोड बड़े छोटा से देखो जण नु ना देखियो तो ये होता हम गां सको क्लब रो बुलेट क्लब आउ एमती किसी डेकोरेशन तैयारी ହେଇଛି ଦେଖିପାରୁଥିବେ ଗାଁ ଛକ ଉପରେ ଛିଡ଼ା ହେଇଛି ବର୍ତ୍ତମାନ ସେପଟେ ଦେଖିପାରୁଥିବେ ଆମ ଅଙ୍ଗନବାଡି ଛୁଆ ମାନେ ସବୁ ଆସୁଛନ୍ତି ओढ़ना पकेइले यहाँ କରିଦେଲ ଆମେ जस्ट घरे पहुंचती ଦେଖିପାରୁଥିବେ हेलो ଯାଇଥିଲି ବଡ ଭାଇ ଟିକେ ଷ୍ଟେସନ ରେ ଛାଡିବାକୁ ହଁ ବଡ ଭାଇ ଷ୍ଟେସନ ରେ ଛାଡିବେ ଆଉ କେମିତି କଣ ଆଜି ଦିନ କଟିବ ଟିକେ କହିଲ ଦିନ କଟିବ ଏମିତି ଯେ ଏ ମାନେ ଭାବୁଥିଲି ଆଜି କାମକୁ ଯିବି ତାମାନେ କିନ୍ତୁ ବାଟରେ ସବୁ ଅଗଷ୍ଟ 15 ଦେଖିକିରି ଦେହ ଆଉ ସହୁନି ଆଜି ପିଲାମାନେ ତ ପତାକା ଉଡଉଛନ୍ତି ଲାଗୁଛି ଆଉ ମତେ ଯିବାକୁ ଇଚ୍ଛା ହଉନି ଆଉ ଜୀବନ ଯାଉଛି ଗାଡି ଫାଡିରେ ଗୋଟେ ପତାକା ବାନ୍ଧିବି ଆଜି ବୁଦ୍ଧି ଆସିବାକୁ ମିଳିବ ସବୁଆଡେ ବୁଲିଲେ ତାହେଲେ ଆଜି କ୍ୟାନ୍ସଲ ଆସିବି ଆଉ ଆଜି କ୍ୟାନ୍ସଲ ଆଜି ଚିଲେଗୁଡା ବୁଲାବୁଲି କରି ଆସିବି चलो चलो वर्तमान मास्टर चिल्ला देखो जणनକୁ ସେମାନେ ଦେଖିପାରୁଥିବେ ଭିଡିଓ କରା ଚାଲିଛି ଝିଅ କିଏ ଝିଅ କି फ्रेंड्स माने देखिपारुथिବେ ସକାଳୁ ସକାଳୁ ଏମିତି କିଛି ଭ୍ୟୁ ଆସିଛି ଆଜି ହଉଛି ଆମର ଅଗଷ୍ଟ 15 ଦେଖିପାରୁଥିବେ ମାନେ ଚାଲନ୍ତୁ ଯିବା ଘରକୁ ଆଉ ସବୁ ସାନ ଭାଇ ମାନେ ଟିକେ ହାଇ କରିଦେବେ ହାଇ ହାଇ କରିଦେଲ ଆରେ ଷ୍ଟାର୍ଟ ଅଛି ଭିଡିଓ କଣ ଷ୍ଟାର୍ଟ କରୁଛି ଦେଖୁ ଯାବ ଏଇଠି ଗୋଟେ
ଚାଲ ଯା ଘରକୁ ଆଉ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ ବର୍ତ୍ତମାନ ଘରେ ପହଞ୍ଚିଲି ମୁଁ ଆଉ ଦେଖିପାରୁଥିବେ ହଁ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ ପୋଖରୀରେ ପୋଖରୀ କାମ ଚାଲିଛି। ହଁ ଫ୍ରେଣ୍ଡସ୍ ମାନେ ଏବେ ଆସିଥିଲୁ ଆମେ ବଡ ସ୍କୁଲ ପାଖରୁ ଦେଖୁଛୁ ଆପଣମାନଙ୍କୁ କୋଉ ଟାଇପ ର ସବୁ ଅଛି ଭିଉ ଟା ଦେଖଉଛି। ଦେଖିପାରୁଥିବେ ବଡ ସ୍କୁଲ ଏଇଟା ଆମର। ମାନେ ଆମେ ଏବେ ଆସିଛୁ ନାସି ଆଉ ଏଇଟା ହଉଛି ଆମ ଗାଁ ପଛପଟଟା ଆସି ଦେଖଉଛି ଦେଖନ୍ତୁ କୋଉଠିକି ଆସିଛ ନାସି ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ ଏଇ ଟାଇପ ର କିଛି ଭିଉ ଆସିଛି ଆଉ ଏଇଠି ଆମର ଗାଁ ଲୋକ ମାନେ କଙ୍କଡା ଧରୁଛନ୍ତି ଦେଖିପାରୁଥିବେ ଏଇଠି ଆସନ୍ତି କଙ୍କଡା ଜାଲ ପକାନ୍ତି କଙ୍କଡା ଫଙ୍କଡା ଧରନ୍ତି ଆଉ ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ କୋଉଟା ଜାଲ ଏଇଠି ପଡିଛି ଆମର ଏଇଠି ନା ଯେମିତି କି ମୁଁ ଏଇନେ କହିଲି ଏଇଠି ନା ଆମର କଙ୍କଡା ହେରିକା ଧରା ହଉଛି ଆଉ ସେଇଠି ନା ଦେଖିପାରୁଥିବେ ଜାଲ ପଡିଛି କେମିତି अरे ये क्या है अरे ये क्या है काजू को नहीं आसुन कि लोक मैंने साला बियर सहित काजू क्या कॉम्बिनेशन है यार गजब वो अलग लेवल का बंदा है ଦେଖିପାରୁଥିବେ ଆମର ସେଇଟା ହଉଛି କାଳିଜାଇ ଦେଖାଯାଉଛି ଏଇଠୁ ପୁରା ଆଉ ଆମର ନେଭିଟା ସେଇଟା ତ କଣ ନେଭି ଦେଖିପାରୁଥିବେ ଏଇଟା ହଉଛି ନେଭି ଏଇଟା ହଉଛି କାଳିଜାଇ ଆଉ ଗରୁଡ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ ଗରୁଡ ଏମିତି କିଛି ଭିଉ ଅଛି फ्रेंड्स मैंने जो मैंने भी वीडियो एते जाए देखुछन तांको मानको बहुत बहुत धन्यवाद आउ जति वीडियो रे नुआ अछन प्लीज सब्सक्राइब करंतु चैनल को एमदी किछि नुआ नुआ वीडियो देखिया पई ऐसा देखि पारुतबे हमर सेठी हळ चलची गांडा ना आउ केमते लागुची वीडियोटा कहबे फ्रेंड्स माने साने बे घरे हमें पहुंच जाइछु आ देखि पारुतबे मो भाई बे खाउसी हमर चूड़ा संतुळा ଆଉ ଯଦି ଭିଡିଓଟା ଆପଣଙ୍କୁ ଭଲ ଲାଗିଥିବ ତ ଲାଇକ୍ କମେଣ୍ଟ ସବସ୍କ୍ରାଇବ କରିବାକୁ ଭୁଲିବେନି ରହୁଛି ଜୟ ଶ୍ରୀ ଜଗନ୍ନାଥ ଦେଖା ହବା ଗୋଟେ ନ୍ୟୁ ବ୍ଲଗ ରେ ଆଜି ପାଇଁ ଏତିକି ଟାଟା ବାय ବାय